हेलो फ्रेंड्स गुड मॉर्निंग। आज हूँ 29 नवेम्बर शनिवार। आसतु आज दिन किसी गुरुत्वपूर्ण खबर उपर नजर पकेबा जेमितिक सुभद्रा योजना, पीएम किसान योजना, बढ़िला भत्ता टंका 3000 आवास योजना, एमती अनेक खबर पाइबे। से वीडियो को शेष पर्यंत देखंतु एवं वीडियो को लाइक करी रखंतु। आज प्रथम खबर, विधानसभा 17,440 कोटी अतिरिक्त बजेट आगत होईछि। मुख्यमंत्री शुक्रवार गृह में अतिरिक्त बजेट आगत करिसंती। तेबे सुभद्रा योजना पर 295 कोटी व्यय अटकल कराई। धान क्रय पर रिवल्विंग पांठि 3000 कोटी एवं चाषी को एमएसपी और इनपुट सहायता बाबद 850 कोटी व्यय अटकल होईछि। सेहिपरि चाषी ऋण सुध छाड़ पर समवाय बैंक पैक्स को 300 कोटी, जातीय स्वास्थ्य मिशन पर 994 कोटी, मिशन शक्ति कार्यक्रम पर 405 कोटी, जातीय ग्रामीण जीविका मिशन पर 426 कोटी, रास्ता और सेतु रक्षणाबेक्षण पर 250 कोटी व्यय बराद होईछि। तेबे ग्रामीण पाइप जल जोगाण प्रकल्प पर 116 कोटी, जातीय विपर्यय विपद प्रशमन पांठि 171 कोटी, पंचायती राज संस्थागुड़िक 164 कोटी व्यय अटकल कराई। परवर्ती खबर, आज पुणी सुना एवं रूपार मूल्य वृद्धि पाई। तेबे भारत में आज 24 कैरेट सुनार मूल्य प्रति ग्राम 11,775 टंका एवं 18 कैरेट सुनार मूल्य प्रति ग्राम 9,634 टंका। तेबे आज 24 कैरेट सुनार मूल्य 10 ग्राम 1,28,460 टंका। गत कालीर 1,27,750 टंका मूल्य तुलन में 710 टंका वृद्धि पाई। परवर्ती खबर, राज्य में खोलबनी 20 रु कम छात्र छात्री स्कूल। विधायक प्रसन्न आचार्य प्रश्नर उत्तर रखी कहते गणशिक्षा मंत्री नित्यानंद गंड। तेज पूर्व सरकार 20 रु अधिक छात्र छात्री स्कूल को बंद करते, आम सरकार सेभली 46 स्कूल को खोली सारे। जिला स्तरीय कमिटी निवेदन आसिया पर विचार करी खोला जाउची बोली गणशिक्षा मंत्री सूचना देइछंती। परवर्ती खबर, नुआपड़ा जिला खड़ियाल ब्लॉक परिसर में खड़ियाल ब्लॉक स्तरीय भत्ता बंटन कार्यक्रम अनुष्ठित हो जाइछि। तेबे खड़ियाल ब्लॉक 26 गोटी पंचायत मोट 194 जन को भत्ता बंटन करा। एथिरे वार्धक्य भत्ता 84 जन, भिन्नक्षम भत्ता 55 जन, विधवा भत्ता 35 जन, अविवाहित भत्ता 15 जन, स्वामी परित्यक्ता 5 जन को प्रदान करा। कार्यक्रम में बीएसएसओ कार्यालय कर्मचारी प्रसन्न कुमार मेहर, विकास कच्छिया प्रमुख सहयोग करथिले। परवर्ती खबर, माओवादी आत्मसमर्पण राशि वृद्धि कले राज्य सरकार। तेज अस्त्रशस्त्र छाड़ी माओवादी को समाज मुख्य स्रोत को फेराई आने लक्ष्य रखिंट उभय केंद्र और राज्य सरकार। एने लाइट मेसिन गन सह आत्मसमर्पण कले मिल 4,95,000 टंका। सेहीपरि AK-47 आत्मसमर्पण कले मिल 3,30,000 टंका। SLR सह आत्मसमर्पण कले मिल 1,65,000 टंका मिल। परवर्ती खबर, आधार कार्ड नियम में बड़ परिवर्तन, जन्म प्रमाणपत्र विवेचना करा नाही। तेबे महाराष्ट्र में जन्म प्रमाणपत्र पाइबा आधार कार्ड को बाध्यतामूलक डॉक्यूमेंट भाव में विवेचना करा नाही। यार अर्थ हेउछि आधार कार्ड देखाई जन व्यक्ति जन्म प्रमाणपत्र आउ जारी करा नाही। यह व्यतीत अगस्ट 2023 आईन रे संशोधन पर केवल आधार कार्ड व्यवहार कर प्रदान करा जन्म प्रमाणपत्र बातिल हो। परवर्ती खबर, डिसेम्बर 1 रु सस्ता हो एलपीजी गैस। तो प्रति मासर प्रथम दिन को एलपीजी सिलिंडर मूल्य गुरुत्वपूर्ण कहुए। डिसेम्बर 1 तारिख में घरे एलपीजी सिलिंडर मूल्य 20 टंका पर्यंत ह्रास पाइपर बोली आशा करा। परिमाणर ह्रास निश्चित भाव में ग्राहक मानू मुद्रास्फीति किसी आश्वस्ति प्रदान करबा बोली सूचना मिली। परवर्ती खबर, भारतर अर्थनीति द्वितीय त्रैमासिक 8.2% बढ़ी देशर जीडीपी। तेज 2025-26 आर्थिक वर्ष द्वितीय त्रैमासिक देशर जीडीपी 8.2% हार में वृद्धि पाई। तेज पूर्व वर्ष द्वितीय 3 मासर आर्थिक अभिवृद्धि 5.6% थिला। एने जमापड़ी। या सहित भारतर पुणी थे विश्वर द्रुत अभिवृद्धिशील अर्थनीति में परिणत होईछि। परवर्ती खबर, महाविद्यालय को जबरदखल मुक्त करने लगी सबु जिलापाल को निर्देश दिया। उच्च शिक्षा मंत्री सूर्यवंशी सूरज कहते। तेबे आउ जबरदखलकारी को निस्तार नहीं, राज्यर समस्त कॉलेज रु हटिब जबरदखल। तेज आज एने विधानसभा सूचना देते उच्च शिक्षा मंत्री सूर्यवंशी सूरज। से कहते भद्रक महिला महाविद्यालय केतक लोक जबरदखल करते, आम सरकार आसवा पर सेठार उच्छेद कर महाविद्यालय को जबरदखल मुक्त कर।
ପରବର୍ତ୍ତୀ ଖବର ହେଉଛି ଭୁଲିଗଲେ ଓଡ଼ିଆ ଅସ୍ମିତା ବେଙ୍ଗଲୀ ଭାଷାରେ ଆରୋପ ପ୍ରତ୍ୟାରୋପ କଲେ ଶାସକ ବିରୋଧୀ ବିଧାୟକ। ତେବେ ଓଡ଼ିଶା ବିଧାନସଭାରେ ପ୍ରଶ୍ନକାଳ ସମୟରେ ଏକ ଅଭିନବ ତଥା ରୋଚକ ଦୃଶ୍ୟ ଦେଖିବାକୁ ମିଳିଛି, ଯେତେବେଳେ ବିଧାୟକମାନେ ଓଡ଼ିଆ ଭାଷା ପରିବର୍ତ୍ତେ ବଙ୍ଗାଳୀ ଭାଷାରେ ଯୁକ୍ତିତର୍କରେ ମାତିଥିଲେ। ଏହି ଘଟଣାକୁ ଦେଖି ସାଧାରଣରେ ଓଡ଼ିଆ ଅସ୍ମିତା କଥା ମନେ ପଡ଼ିଛି। ପରବର୍ତ୍ତୀ ଖବର ହେଉଛି ଉତ୍କଳ ବିଶ୍ୱବିଦ୍ୟାଳୟ ପ୍ରତିଷ୍ଠା ଦିବସ ଖୋଲିବ ଆଉ 5ଟି COE। ତେବେ ଛାତ୍ରଛାତ୍ରୀଙ୍କୁ ଗବେଷଣା ଭିତ୍ତିକ ଜ୍ଞାନ ପ୍ରଦାନ ଦିଗରେ ଉତ୍କଳ ବିଶ୍ୱବିଦ୍ୟାଳୟ ପଦକ୍ଷେପ ନେଇଛି। ରୁଷା ପାଣ୍ଠିରେ 8ଟି ଉତ୍କର୍ଷ କେନ୍ଦ୍ର ଏବଂ OHPEE ଅଧୀନରେ ବିଶ୍ୱ ବ୍ୟାଙ୍କ ସମର୍ଥନରେ 3ଟି ସେଣ୍ଟର ଅଫ୍ ଏକ୍ସିଲେନ୍ସ ପ୍ରତିଷ୍ଠା ହୋଇଛି ଏବଂ 5ଟି କେନ୍ଦ୍ର ଖୋଲିବାକୁ ଯୋଜନା ପ୍ରସ୍ତୁତ କରାଯାଇଛି। ପରବର୍ତ୍ତୀ ଖବର ହେଉଛି ଆସୁଛି ବାତ୍ୟା ଡିଟୋଆ ଓଡ଼ିଶାରେ ପଡ଼ିବନି ପ୍ରଭାବ। ତେବେ ଦକ୍ଷିଣ ପଶ୍ଚିମ ବଙ୍ଗୋପସାଗର ଏବଂ ତତ୍ ସଂଲଗ୍ନ ଶ୍ରୀଲଙ୍କା ଉପକୂଳରେ ସୃଷ୍ଟି ହୋଇଛି ଗଭୀର ଅବପାତ। ଏହା ବାତ୍ୟାରେ ପରିଣତ ହେବ, ଯାହାର ନାଁ ରହିଛି ଡିଟୋଆ। ତେବେ ଏହାର ପ୍ରଭାବରେ ତାମିଲନାଡୁର ଅଧିକାଂଶ ସ୍ଥାନରେ 30 ତାରିଖ ପର୍ଯ୍ୟନ୍ତ ପ୍ରବଳ ବର୍ଷା ସମ୍ଭାବନା ରହିଛି। ତାମିଲନାଡୁର ରାୟଲସୀମାରେ ଅତି ପ୍ରବଳ ବର୍ଷା ନେଇ IMD ପୂର୍ବ ଅନୁମାନ କରିଛି। ପରବର୍ତ୍ତୀ ଖବର ହେଉଛି ଖୁସି ଖବର, ଚାକିରିରୁ ବିଦା ହେଲେ ମିଳିବ 15 ଦିନର ଅତିରିକ୍ତ ଦରମା। ତେବେ 45 ଦିନର ଆକାଉଣ୍ଟରେ ପୁରା ଟଙ୍କା। ତେବେ କେନ୍ଦ୍ର ସରକାରଙ୍କ ନୂତନ ଶ୍ରମ ସଂହିତା ଦେଶବ୍ୟାପୀ ଲକ୍ଷ ଲକ୍ଷ କର୍ମଚାରୀଙ୍କ ପାଇଁ ଗୁରୁତ୍ୱପୂର୍ଣ୍ଣ ଆଶ୍ୱସ୍ତି ଆଣିଛି। ପ୍ରାୟତଃ ଦେଖାଯାଏ ଯେ ଚାକିରି ହରାଇବା ପରେ କର୍ମଚାରୀମାନେ ଆର୍ଥିକ ଅନିଶ୍ଚିତତା, ମାନସିକ ଚାପ ଏବଂ ସେମାନଙ୍କ ଭବିଷ୍ୟତ ବିଷୟରେ ଚିନ୍ତାରେ ପଡ଼ିଯାନ୍ତି। ଏଣୁ ପ୍ରାୟତଃ କମ୍ପାନୀର ମନମାନି ଯୋଗୁଁ ସେଟଲମେଣ୍ଟ ବିଳମ୍ବ ହୋଇଥାଏ। ପରବର୍ତ୍ତୀ ଖବର ହେଉଛି 90 କୋଟିର ସାଇବର ଠକେଇ ଇଞ୍ଜିନିୟରିଂ କଲେଜ ହଟସ୍ପଟ୍। ତେବେ ସାଇବର ହଟସ୍ପଟ୍ ସାଜିଛି ଇଞ୍ଜିନିୟରିଂ କଲେଜ। ପୁଡୁଚେରୀ ପୁଲିସ ଏକ ସାଇବର ଅପରାଧ ନେଟୱାର୍କର ପର୍ଦ୍ଦାଫାଶ କରିଛି, ଯାହା ରାଜ୍ୟର ଆଇନ ପ୍ରବର୍ତ୍ତନ ସଂସ୍ଥାଗୁଡ଼ିକୁ ଆଶ୍ଚର୍ଯ୍ୟ କରିଦେଇଛି। ଏହି ସାଇବର ଫ୍ରଡରେ ହେଉଥିଲା ଏକ ଇଞ୍ଜିନିୟରିଂ କଲେଜ ଭିତରେ ପ୍ରାୟ 90 କୋଟି ଟଙ୍କାର ସାଇବର ଠକେଇ ହୋଇଥିବାର ସୂଚନା ମଧ୍ୟ ମିଳିଛି। ପରବର୍ତ୍ତୀ ଖବର ହେଉଛି ଭାରତୀୟ ନୌସେନାର ନୂତନ ଶକ୍ତି, ଚୀନ ବୁଡ଼ାଜାହାଜକୁ ସହଜରେ ଚିହ୍ନଟ କରିପାରିବ MH-60R ହେଲିକପ୍ଟର। ତେବେ ଏଣିକି ସହଜରେ ଚିହ୍ନଟ କରାଯାଇପାରିବ ଚୀନ ବୁଡ଼ାଜାହାଜ। MH-60R ହେଲିକପ୍ଟର ଦ୍ୱାରା ଭାରତୀୟ ନୌସେନାକୁ ସୁଦୃଢ଼ କରାଯିବ। ପ୍ରତିରକ୍ଷା ମନ୍ତ୍ରଣାଳୟ ଭାରତୀୟ ନୌସେନାର MH-60R ହେଲିକପ୍ଟର ଫ୍ଲିଟ୍ ପାଇଁ ଏକ ପ୍ରମୁଖ ସହାୟତା ଚୁକ୍ତିକୁ ଅନୁମୋଦନ କରିଛି। ମନ୍ତ୍ରଣାଳୟ ପ୍ରାୟ 7,995 କୋଟି ମୂଲ୍ୟର ଫଲୋ ଅନ୍ ସପୋର୍ଟ ଏବଂ ଫଲୋ ଅନ୍ ସପ୍ଲାଇ ସପୋର୍ଟ ପାଇଁ ଆମେରିକା ସହିତ ପ୍ରସ୍ତାବ ଏବଂ ଗ୍ରହଣ ପତ୍ର ସ୍ୱାକ୍ଷର କରିଛି। ପରବର୍ତ୍ତୀ ଖବର ହେଉଛି ଆଇନଜୀବୀ ପୀତବାସ ହତ୍ୟା ମାମଲା ପୁଣି ସୁନୀଲ ହୋତା ଓ ଶୂନ୍ୟ ଦାସଙ୍କୁ ରିମାଣ୍ଡରେ ନେଲା ପୁଲିସ। ତେବେ ଆଇନଜୀବୀ ପୀତବାସ ପଣ୍ଡା ହତ୍ୟାକାଣ୍ଡ ମାମଲା ପୁଣି 2 ଅଭିଯୁକ୍ତଙ୍କୁ ରିମାଣ୍ଡରେ ନେଲା ପୁଲିସ। ହତ୍ୟାକାଣ୍ଡ ପୂର୍ବରୁ ଓ ପରେ ଆଶ୍ରୟ ଦେଇଥିବା ଅଭିଯୁକ୍ତଙ୍କୁ ରିମାଣ୍ଡରେ ନିଆଯାଇଛି। ତେବେ 2 ଅଭିଯୁକ୍ତ ଶୂନ୍ୟ ଦାସ ଓ ସୁନୀଲ ହୋତାଙ୍କୁ 2 ଦିନିଆ ରିମାଣ୍ଡରେ ନେଇ ପୁଲିସ ଜେରା କରୁଛି। ପୂର୍ବରୁ କୁରୁପତି ଭୂୟାଁ, ଚିଣ୍ଟୁ ପ୍ରଧାନ, ଉମା ବିଷୋଇ ଓ ଯୋଗୀ ରାଉତଙ୍କୁ ଦ୍ୱିତୀୟ ଥର ପାଇଁ 2 ଦିନିଆ ରିମାଣ୍ଡରେ ନେଇ ମୁହାଁମୁହିଁ ଜେରା କରିଥିଲା। ସେହିପରି ଆଇନଜୀବୀ ପୀତବାସ ହତ୍ୟାକାଣ୍ଡରେ ଆହୁରି କିଛି ଅଭିଯୁକ୍ତ ଅଛନ୍ତି। ପରବର୍ତ୍ତୀ ଖବର ହେଉଛି ବିଧାନସଭାରେ ଉଠିଲା ମଣ୍ଡି ପ୍ରସଙ୍ଗ। ବିଜେଡି କହିଲା ଧାନ ନ ଉଠାଇଲେ ସ୍ଥିତି ଭୟଙ୍କର ହେବ। ତେବେ ବିଧାନସଭାରେ ଉଠିଲା ମଣ୍ଡି ପ୍ରସଙ୍ଗ। ଧାନ ନ ଉଠାଇଲେ ଆଗକୁ ସ୍ଥିତି ଭୟଙ୍କର କରିବାକୁ ଚେତାବନୀ ଦେଇଛି ବିଜେଡି। ତେବେ ଧାନ ନ ଉଠାଇଲେ ରାଜ୍ୟର ନିଆଁ ଲାଗିବ ଏବଂ ଚାଷୀଙ୍କ ସହ ଖେଳନ୍ତୁ ନାହିଁ ସରକାର ବୋଲି କହିଛି ବିଜେଡି। ଏହା ସହ ଚାଷୀଙ୍କ ମେରୁଦଣ୍ଡ ଭାଙ୍ଗୁଛନ୍ତି ସରକାର। ଗୋଦାମରେ ଜାଗା ନାହିଁ କହୁଛନ୍ତି ସରକାର। ଶୀଘ୍ର ଷ୍ଟକ୍ ଭେରିଫିକେସନ କରନ୍ତୁ ବୋଲି କହିଛନ୍ତି ପ୍ରସନ୍ନ ଆଚାର୍ଯ୍ୟ। ପରବର୍ତ୍ତୀ ଖବର ହେଉଛି ଓଡ଼ିଶାକୁ 1 ନମ୍ବର କରିବାକୁ 5 ବର୍ଷ ଯଥେଷ୍ଟ କହିଲେ ମନମୋହନ। ତେବେ ଓଡ଼ିଶା ଦେଶର 1 ନମ୍ବର ରାଜ୍ୟ ହେବ, ଏହା କହିଛୁ ଓ କରିକି ଦେଖାଇବୁ। ଏଥିପାଇଁ 10 ବର୍ଷ ନୁହେଁ 5 ବର୍ଷ ହିଁ ଯଥେଷ୍ଟ ବୋଲି କହିଛନ୍ତି ରାଜ୍ୟ ବିଜେପି ସଭାପତି ତଥା ପୂର୍ବତନ ମନ୍ତ୍ରୀ ମନମୋହନ ସାମନ୍ତ।